ໃນຕອນນີ້ຜົມໄດ້ຢູ່ທີ່ກາປາ ແລ້ວໃນຄລິບວິດີໂອນີ້ຜົມຈະມາສຳຫຼວດປ່າແຫ່ງນີ້ ວ່າໃນປ່າລຶກແຫ່ງນີ້ຈະມີອະໄລບ້າງ. ກໍໃນຄລິບວິດີໂອນີ້ຜົມຈະໄປສຳຫຼວດດູ. ເອົາລະ ເພື່ອໄມ່ໃຫ້ເສຍເວລາ ເຮົາໄປສຳຫຼວດກັນເລີຍ. ໄມ່ຮູ້ວ່າເຮົາຕ້ອງໄດ້ເຈີກັບອະໄລບ້າງ. ເຮົາຈະສຳຫຼວດລອບໆໃນປ່າບໍລິເວນແຫ່ງນີ້. ພໍເຂົ້າມາເຖິງໃນປ່າແຫ່ງນີ້ ກໍສຳຜັດໄດ້ອາກາດໜາວເຢັນ ອາກາດເຢັນສະບາຍ ຮູ້ສຶກເຢັນສະບາຍມາກ. ດູຊິ ມອງໄປທາງໃດກໍມີແຕ່ທຳມະຊາດຂຽວງາມ ຮູ້ສຶກເຢັນສະບາຍມາກຈິງໆ. ເຊິ່ງໃນຄລິບວິດີໂອນີ້ ຜົມໄດ້ມາສຳຫຼວດປ່າແຫ່ງນີ້ດ້ວຍຕົວຄົນດຽວ. ດຽວຜົມຈະລອງເຂົ້າໄປດູຫັ້ນ ມາດູກັນວ່າທີ່ນັ້ນຈະມີອະໄລບ້າງ ເຮົາຈະໄດ້ເຈີກັບອະໄລບ້າງ. ດຽວຜົມຈະລອງໄປສຳຫຼວດດູ. ແລະ ທັນທີຜົມໄດ້ກ້າວເຂົ້າໄປ ກໍໄດ້ມີຝົນລົງມາໂດຍທີ່ໄມ່ຮູ້ສາເຫດ. ຝົນມາຈາກໃນວະ? ເອົາລະ ຜົມຈະເດີນທາງສຳຫຼວດຕໍ່. ໄມ່ວ່າຈະເປັນຢ່າງໃດ ຜົມຈະຕ້ອງສຳຫຼວດຕໍ່ໃຫ້ໄດ້ປະມານ 20% ຂອງປ່າແຫ່ງນີ້. ມາເຖິງຕົງນີ້ ຜົມຮູ້ສຶກວ່າຜົມໜ້າຈະພາເພື່ອນມາຄົນໜຶ່ງ, ແຕ່ເຖິງວ່າຜົມຈະຮູ້ສຶກຢ່າງນັ້ນ ຖ້າເຮົາມອງອີກໃນມຸມໜຶ່ງ ມາຄົນດຽວແບບນີ້ກໍໄດ້ຮັບປະສົບການ, ໄດ້ຮັບຄວາມທ້າທາຍ ແລະ ໄດ້ຮັບຄວາມສ່ວນຕົວ. ຜົມບອກຕົງໆເລີຍວ່າ ມອງໄປທາງໃດກໍມີແຕ່ກົກໄມ້ໃຫຍ່ໆເຕັມໄປໝົດ, ດູແລ້ວສະບາຍຕາເປັນຢ່າງຍິ່ງ. ດຽວຜົມຈະກ້າວອອກໄປໃນເສັ້ນທາງ. ແລ້ວ ນະ ຕອນນີ້ຜົມໄດ້ກ້າວອອກມາເຖິງເສັ້ນທາງເປັນທີ່ຮຽບຮ້ອຍແລ້ວ. ສະນັ້ນຜົມຈະສຳຫຼວດໄປຕາມເສັ້ນທາງນີ້. ຖ້າເກີດວ່າຜົມເຈີສະຖານທີ່ທີ່ໜ້າຈະສຳຫຼວດ ຜົມກໍຈະເດີນທາງເຂົ້າໄປສຳຫຼວດ. ແລ້ວ ນະ ຕອນນີ້ຜົມຈະເດີນທາງຕໍ່ ເຢັນສະບາຍຈິງໆ. ມອງໄປທາງໃດ ບັນຍາກາດກໍເປັນຕາໜ້າຢູ່ເທົ່ານັ້ນ. ມາເຖິງຢູ່ຈຸດນີ້ ເສັ້ນທາງຂອງເຮົາກໍເລັ່ງລົງນິດໜຶ່ງ. ເຖິງຢ່າງນັ້ນ ໜ້າທີ່ຂອງເຮົາກໍຄື ເຮົາຕ້ອງໄດ້ສຳຫຼວດປ່າຕໍ່. ແລ້ວ ນະ ຕອນນີ້ຜົມສຳຫຼວດປ່າຈົນເໜື່ອຍແລ້ວ, ເພາະສະນັ້ນຜົມຂໍພັກນິດໜຶ່ງກ່ອນ. ໃນລະຫວ່າງທີ່ພັກຜ່ອນ ຜົມຂໍກິນຂະໜົມ ເພາະວ່າຜົມໄດ້ເອົາຂະໜົມມາສອງຊະນິດນີ້. ມາດູກັນວ່າຂະໜົມສອງຊະນິດນີ້ ຂະໜົມຊະນິດໃດຈະອະລ່ອຍກວ່າ. ເຮົາມາກິນຂະໜົມຊະນິດນີ້ກ່ອນ. ມັນເໝືອນຂະໜົມຊັອກໂກແລັດ. ໄມ່ໃຊ່ແຄ່ເໝືອນນະ ແຕ່ເປັນຂະໜົມຊັອກໂກແລັດຈິງໆ. ອະລ່ອຍຢູ່ນະ. ຜົມຈະກິນໃຫ້ໝົດຖົງນີ້ກ່ອນ. ມາດູຂະໜົມຊະນິດນີ້ບ້າງ ວ່າຂະໜົມຊະນິດນີ້ຈະອະລ່ອຍສູ້ຂະໜົມຊະນິດທີ່ແລ້ວໄດ້ຫຼືໄມ່. ຂະໜົມຊະນິດນີ້ໜ້າຕາຂອງມັນຈະເປັນແບບນີ້. ອະລ່ອຍເໝືອນກັນນະ ແຕ່ວ່າອະລ່ອຍຄົນລະແບບ. ຂະໜົມຊະນິດແລກອະລ່ອຍແບບຂະໜົມຊັອກໂກແລັດ ແລະ ຂະໜົມຊະນິດນີ້ກໍອະລ່ອຍອີກແບບ. ເໝືອນເດີມ ຂະໜົມຊະນິດນີ້ຜົມກໍຈະກິນໃຫ້ໝົດເຊັ່ນດຽວກັນ. ເອົາລະ ເຮົາໄປສຳຫຼວດປ່າກັນຕໍ່. ຜົມຈະເດີນທາງສຳຫຼວດຕໍ່ໄປ. ນີ້ເປັນຄລິບວິດີໂອແລກທີ່ຜົມໄດ້ຖ່າຍຄລິບວິດີໂອກ່ຽວກັບການເດີນປ່າ. ຖ້າເກີດວ່າຄຸນຊອບຄລິບວິດີໂອແບບນີ້ກໍຢ່າລືມກົດໄລ ກົດແຊ ແລ້ວກໍກົດຕິດຕາມ. ແລະ ສຳລັບໃຜທີ່ໃຈດີຢາກຈະສະໜັບສະໜູນ ກໍສາມາດສະໜັບສະໜູນໄດ້ຕາມ QR code ທີ່ຂຶ້ນຢູ່ໜ້າຈໍນີ້. ເຖິງຕອນນີ້ຜົມຮູ້ສຶກຄະວ່າຜົມໜ້າຈະພາເພື່ອນມາ. ເພາະຖ້າເກີດວ່າຜົມໄດ້ພາເພື່ອນມາ ຄລິບວິດີໂອນີ້ກໍຈະຍາວກວ່ານີ້. ແຕ່ນີ້ຜົມມາຖ່າຍຄົນດຽວ. ຜົມກໍໄດ້ມາສຳຫຼວດຄົນດຽວ. ຄລິບວິດີໂອກໍເລີຍຈະສັ້ນ. ຖ້າເກີດວ່າມີເພື່ອນມານຳ ກໍໃຫ້ເພື່ອນໄປສຳຫຼວດອີກຝັ່ງໜຶ່ງ. ຄລິບວິດີໂອກໍຈະສະໜຸກຂຶ້ນ. ນັ້ນຈຶ່ງເປັນເຫດຜົນທີ່ຜົມຮູ້ສຶກວ່າຜົມໜ້າຈະພາເພື່ອນມາ. ແລະ ຖືໂອກາດນີ້ ຜົມຈະເລົ່າເລື່ອງຈຸດເລີ່ມຕົ້ນໃນການຖ່າຍຢູທູບຂອງຜົມ. ຈຸດເລີ່ມຕົ້ນຂອງຜົມມີຢູ່ວ່າ ຕອນແລກໆທີ່ຜົມຮູ້ສຶກວ່າຢາກຖ່າຍຢູທູບ ໃນຊ່ວງທີ່ຜົມຮຽນມັດທະຍົມປີທີ 2 ຜົມໄດ້ດູພວກເພີອາກ້ອຍ, ບິດໃຫຍ່, ໂສພະນາ, ເບົາສຸດ ແລະ ອີກຫຼາຍໆຄົນ. ນັບແຕ່ຕອນນັ້ນ ຜົມຮູ້ສຶກວ່າຜົມຢາກຖ່າຍຢູທູບ ເພາະວ່າຜົມຢາກມີລາຍໄດ້ເສີມ ແລະ ອີກຢ່າງຜົມໄມ່ມີເງິນຊື້ຂະໜົມກິນໃນຕອນທີ່ໄປໂຮງຮຽນ. ຜົມກໍເລີຍຕັດສິນໃຈທີ່ຈະສຶກສາວິທີຖ່າຍຄລິບ, ວິທີອັບໂຫຼດຄລິບ, ວິທີເປີດຊ່ອງຢູທູບ. ແຕ່ຜົມບອກຕົງໆເລີຍວ່າໃນຕອນນັ້ນ ຜົມໄມ່ຮູ້ວິທີໃນການເປີດຊ່ອງຢູທູບ ກໍເລີຍໄມ່ຮູ້ຈະຖ່າຍຢ່າງໃດ. ພໍເວລາຜ່ານໄປອີກເກືອບ 1 ປີ, ພໍຜົມໄດ້ຂຶ້ນຮຽນມັດທະຍົມປີທີ 3 ຜົມກໍໄດ້ພະຍາຍາມຫາຄວາມຮູ້, ຫາວິທີທີ່ຈະເປີດຊ່ອງຢູທູບ. ພໍຜົມໄດ້ເສີດເຂົ້າໄປໃນຢູທູບ ວິທີເປີດສ້າງລາຍໄດ້ຈາກຢູທູບ ກໍປາກົດວ່າຜົມໄດ້ເຫັນແສນສາປ້າຍຢູທູບ. ຜົມກໍໄດ້ຮຽນຮູ້ວິທີການເປີດຊ່ອງຢູທູບ ຕາມອາຈານແສນສາເຂົາຖ່າຍຄລິບໄວ້. ພໍຜົມໄດ້ເສີດເຫັນຄລິບວິດີໂອທີ່ເຂົາເຈົ້າສອນວິທີເປີດຊ່ອງຢູທູບແລ້ວ, ຜົມກໍໄດ້ເອົາໂທລະສັບຂອງຜົມຈິ້ມຕາມ ຕາມທີ່ອາຈານເຂົາສອນ. ພໍຜ່ານໄປໄດ້ສັກພັກກໍໄດ້ເປີດຊ່ອງຢູທູບເສັດສິ້ນ. ເຊິ່ງຫຼັງຈາກທີ່ຜົມໄດ້ມີຊ່ອງຢູທູບເປັນຂອງຕົວເອງແລ້ວ, ຜົມກໍໄດ້ເລີ່ມຖ່າຍຄລິບວິດີໂອເລີຍທັນທີ. ເຊິ່ງຄອນເທັນ ນະ ຕອນນັ້ນ ຜົມໄດ້ຖ່າຍຄລິບວິດີໂອກ່ຽວກັບ ກາເກເລ ກາໂສເລ ເພາະວ່າ ນະຕອນນັ້ນ ວິຊາຄະນິດຕະສາດເປັນວິຊາທີ່ຜົມຊອບ. ໃນສະໄໝຕອນທີ່ຜົມຮຽນ ຜົມຊອບວິຊາຄະນິດຕະສາດເປັນຢ່າງມາກ ກໍເລີຍຕັດສິນໃຈຖ່າຍຄລິບວິດີໂອແບບນັ້ນ. ພໍຜົມໄດ້ສ້າງຊ່ອງເປັນທີ່ຮຽບຮ້ອຍແລ້ວ ນັບແຕ່ນັ້ນມາ ຜົມກໍໄດ້ຖ່າຍຄລິບມາເລື້ອຍໆ. ພໍຖ່າຍມາໄດ້ປີກວ່າໆ ຜົມຮູ້ສຶກວ່າຢາກປ່ຽນຄອນເທັນ ຜົມກໍເລີຍຕັດສິນໃຈໄດ້ລົບຄລິບວິດີໂອເຫຼົ່ານັ້ນເກືອບທັງໝົດ ແຕ່ວ່າໄມ່ໄດ້ລົບທັງໝົດ. ເຖິງຕອນນີ້ເຮົາຕ້ອງຍ້ອນກັບໄປອີກນິດໜຶ່ງ ຫຼັງຈາກທີ່ຜົມໄດ້ເປີດຊ່ອງຢູທູບແລ້ວ ຜົມກໍໄດ້ສຶກສາເພີ່ມເຕີມທາງຊ່ອງຕ່າງໆ ຈາກຊ່ອງອາຈານບີໂຢແຊນແນວ ແລ້ວກໍຈະມີອາຈານປ້ອ ແລ້ວທັງໝົດນີ້ກໍຄືຈຸດເລີ່ມຕົ້ນຂອງຜົມໃນການຖ່າຍຢູທູບ. ເອົາລະ ເຮົາໄປສຳຫຼວດປ່າກັນຕໍ່. ຖ້າເຮົາຢືນຢູ່ນີ້ແລ້ວກໍມອງລົງໄປ ກໍຈະເຫັນໝູ່ບ້ານຂອງຜົມ. ປ່າແຫ່ງນີ້ກໍໄມ່ໄດ້ກວ້າງໃຫຍ່ຂະໜາດນັ້ນ. ປ່າແຫ່ງນີ້ເຂົາເຈົ້າໄດ້ຮັກສາໄວ້ມາຫຼາຍສິບປີແລ້ວ. ຖ້າເກີດວ່າມີຄົນທີ່ຈະມາຕັດໄມ້ຢູ່ຈຸດນີ້ ກໍຈະຖືກປັບໃໝ ເພາະວ່າປ່າແຫ່ງນີ້ເປັນປ່າສັກສິດຂອງໝູ່ບ້ານ. ເອົາລະ ໃນການສຳຫຼວດປ່າຄັ້ງນີ້ກໍຂໍຈົບພຽງເທົ່ານີ້. ໃນຄລິບວິດີໂອຕໍ່ໄປ ຢາກຈະໃຫ້ຜົມຖ່າຍຄລິບວິດີໂອແນວໃດ ຢາກຈະໃຫ້ຜົມຖ່າຍຄລິບວິດີໂອກ່ຽວກັບອະໄລ ກໍຄອມເມັນມາໃຕ້ຄລິບວິດີໂອນີ້. ຜົມຈະໃສ່ໃຈກັບທຸກຄອມເມັນ. ກົດຕິດຕາມແລ້ວເຈີກັນໃນຄລິບວິດີໂອໜ້າ.